ཏེ་ནེ་ཉེ་ཞ་ཚགས་པར་པ་ལྷན་རྒྱས་འདི་རིང་ག་ཕེབས་ཤེས་ལ་སྙིང་ཐག་པ་ནེ་ཐུགས་རྗེ་ཆེ། སྐྱོད་ཞུ་ཅེས་སི་དོན་དག་པོ་ཉེ་ཞའི་རོགས་ནན་ཏེ་ཏེ་ནེ་ལ་དྭགས་སི་མི་མང་ཚང་མ་ཚུགས་པ་འི་ཞུ་ལོན་པོ་འཕྲོད་བཅུག་ཅེས་སེམས་པིན། ཏེ་ནེ་ཐོ་རེ་ཏ་རིག་གི་ཚེས་20ནང་ 21 གི་ཞག་ག་ཏེ་ནེ་ལ་ལོག་གི་ཆིབས་ར་དཀར་རྒྱམ་མི་ནང་ང་ཏེ་ནེ་ལ་དྭགས་སི་རེ་བོ་པ་མིང་སྲིང་ཚང་མ་འཛོམས་ཏེ་དགའ་སྟོན་ཆེན་མོ་ཞིག་ཀ་བོ་ལ་ན་ནིང་ན་ཕར་ལ་ང་ཏང་རེ་བའི་དགའ་སྟོན་ཟེར་ཏེ་མིང་བཏགས་ཏེ་མ་མིང་ཅན་གྱུར་ཏེ་ཡོད། ཏེ་ཏེ་དགའ་སྟོན་བོ་རེ་བའི་དགའ་སྟོན་ཐེངས་གཉིས་པའོ། ད་ལོ་ངའི་ཆིབས་རའི་ནང་གྲ་སྒྲིག་ཞུས་ཏེ་ཡོད། ཀ་ནང་ང་ཏེ་ནེ་ང་ཏང་རེ་བོ་པའི་ཤེས་རིག་པོ་སྟན་ཅེས་ཅིག་པོ་མན་པ། ཏེ་ནེ་ང་ཏང་རེ་བོ་པ་ཚང་མ་ཞལ་འཛོམས་སྐྱོད་དེ་ང་ཏང་རང་ངི་མ་འོངས་པ་རེ་བོ་པའི་ལམ་ལུགས་སྲོལ་རེ་བོ་པའི་ཤེས་རིག་མ་འོངས་པ་ག་ཟུག་ཞིག་ཅོ་ཉན་ཅེས་ཨིན་ནོག་ག་རུ་ཁྱེར་ཉན་ཅེས་ཨིན་ནོག་དང་དེ་རིང་གནས་སྟངས་གནས་ལུགས་པོ་གཞི་ཡ་བཞག་སྟེ་ཏེ་ཚང་མའི་ཐུགས་གྲབས་ཤིག་ཆ་ན་བསམ་སྟེ། ཏེ་ནེ་བྱང་ཐང་གང་པོའི་ཏེ་ནེ་རེ་བོ་པའི་མིང་སྲིང་གུན་འཛོམས་བཅུག་ཉན་ན་ཏེ་ནའོ་ང་ཏང་ཕི་ཡ་ཅི་ཞུ་ཅེན་ད་ལས་ཆེན་མོ་སྒྲུབ་མཁན་ཙོགས་ཤིག་ཚོར་རིན་ཅིག་དང་ད་ལོའང་གྲ་སྒྲིག་ཞུས་ཏེ་ཡོད། རེ་བ་ཏེའོ་ཨིན། ཏེ་ནེ་དཱད་མཁར་ནག་ནེ་དྭངས་པ་ཏེ་ནེ་ཞ་འོག་ཚུགས་པའི་ཏེ་ནེ་རེ་བོའི་ནང་བཞུགས་མཁན་ཡ་རེ་བོ་པ་མི་མང་མང་པོ་ཞིག་འཛོམས་ཅེས་སི་བསམ་པ་ཨིན། ཏེ་ནེ་འཛོམས་པའི་རེད་ལ། ཏེ་ནེ་ད་འི་ཁོང་ཚང་ཀ་འཛོམས་ཏེ་ཅི་དོང་ཞིག་གྲ་སྒྲིག་ཞུས་མཁན་བོ་ཏེ་ནེ་འཛམ་གླིང་གང་པོ་ཨ་ཏེ་ནེ་ཐབས་བདེ་མོ་ཞིག་བཟོ་ཐབས་ཉེ་ཞ་གུན་བརྒྱུད་དེ་འཕྲོད་བཅུག་ན་ཏེ་ནེ་ཐབས་ཤིག་དོན་གཉིས་གྱུར་ཅེས་རག་བསམ་མ་ལེ། ཅིག་ད་འོ་བདེན་པའི་ལ་དྭགས་སི་ཟུག་ཤེས་རིག་ཅིག་མ་ཡམས་ས་དར་དབང་ཕྱུག་པོ་བརྟན་པོ་འདུག་ཟེར་མཁན་བོ་མངོན་ན་ཏེ་ཀ་ན་ང་ཏང་ཚང་མ་ངོ་ཅེས་ཆོར་ཅེས་དཔལ་ཚོར་ཅེས་ཨིན་ནོག། གཉིས་པ་བདེན་པའི་ཏེ་ནེ་འི་རེ་བོ་པའི་ཤེས་རིག་པོ་སོ་སོ་ཡུ་ནིག་འདུག་ཟེར་མཁན་བོའང་འཛམ་གླིང་ང་འཕྲོད་ན། ཏེ་ནེ་དག་སི་ཀ་བཟོ་གྲྭ་ཁང་བོ་ཀ་ཨིན་ཌས་ཊྲི་བོ་ཊུ་རི་ཛམ་ཨིན་ཌས་ཊྲི་བོ་ད་ཅི་ཟེར་ཟེར་ཡར་རྒྱས་ཨིན་ནོག་ཞུ་མཁན་བོའི་ནང་ང་ཏེ་ནེ་ངའི་བསམ་པའི་ནང་ཡང་མང་པོ་ཞིག་རོགས་སླེབས་ཅེས་ནོག་བསམ་མ་རག་ལེ། ཏེ་ནེ་དམིགས་བསལ་ཅོས་ཏེ་ད་ལོའི་རེ་བའི་དགའ་སྟོན་བོ་སྔན་མ་ཨིན་ན་ང་ཏང་སྒྲིག་རིམ་ཚང་མ་འི་ཡོང་ན་འི་ཡུ་ཏེ་སྟིང་ན་ཨ་ཟེར་མཁན་ཅིག་ཡོང་ང་མི་རུག་ག་ལེ། ཨིན་ནའང་ད་ད་ལོ་ངའི་བསམ་ཏེ་ནེ་རོབ་པོ་ཨ་ཀ་སྤུངས་ཏེ་ནང་ཡུ་ཡུ་ཅོ་ཅེས་ཨིན་ནོག་ཟེར་ཏེ་ནང་པུད་བཏང་ཅེས་ཙོགས་ཤིག་ངའི་བསམ་པ་ཨིན་ན་ལེ། ཞུ་ཅེས་སི་དོན་དག་པོ་ཅི་ཚང་མ་ཚིར་ཀ་མ་ན་མེད་མཁན་ཅིག་མི་མང་པོ་ཞལ་འཛོམས་སྐྱོད་དེ་སྟིང་ནེ་ཏེ་ནེ་ཁོ་རང་རང་ཐད་དེ་སྒྲིག་རིམ་ཚང་མ་གྲ་སྒྲིག་ཞུ་ཅེས་ཙོགས་ཤིག་བསམ་པ་ཨིན། ཏེ་ནེ་བརྩོན་འགྲུས་པོ་ཏེའོ་ཅོ་ཨིན་བསམ་ད་ལོ། ང་ཏང་རེ་བོ་པ་མིང་སྲིང་ཚང་མའི་ཚོང་ར་ཞིག་ཕིང་ཡོད་ན་ནོ་མེ་ཌིག་བ་ཟར་ཞུས་ཏེ། ཏེ་ནེ་ངས་ཏུག་ཤིག་གྲ་སྒྲིག་ཅོ་ཨིན་བསམ། ཀ་ནང་ང་ཅི་ཞུ་ཅེན་ད། ད་ར་འོ་མ་ཆུར་པའི་ནང་བཏང་མཁན་ཞིག་ཏུ་རོ་90 ཚུགས་པ་ཏེ་ཁྲོམ་མི་ནང་ཡོད་མཁན་ཞིག་ཅོ་ཉན་ཡོད་ན་ཏེའོ་མ་ལྡེ་མོ་སྐྱོད་ཅེས་རག་བསམ། གཉིས་པ། ཏེ་ནེ་ང་ཏང་རེ་བོ་པ་ཚང་མའི་ལག་ག་སྔན་མའི་ཅ་ལག་རྙིང་པ་ཅི་འདུག་ཏེ་ཚང་མའི་འགྲེམས་སྟོན་ཞིག་ཅོ་ཉན་ན་བསམ་སྟེ་ཚང་མ་ཞུ་བ་ཕུལ་ཏེ་ཡོད། ཏེ་ནེ་ཡུལ་ན་ཡུལ་རེ་རེ་ན་ཏེ་ནེ་ཆ་ལི་གང་ཙམ་ཞིག་གི་ཏེ་ནེ་རང་རང་ཅ་ལག་ནོར་རྙིང་པ་བསྣམས་ཏེ་སྐྱོད་དེ་ཐོ་རེ་ཡ་ང་ཏང་ཆིབས་ར་ཏེ་ནེ་མི་མང་ལ་གཟིགས་ར་ཕུལ་ཉན་ན་ཏེ་ལ་ངས་ཆ་ལི་མིའུ་ཟི་ཡམ་ཟེར་ཏེ། ཏེ་ནེ་ཏེ་བོར་གྱུར་ཏེ་ང་ཏང་ང་རིན་ཐང་ཅན་ནི་ནོར་མན་ནང་ཏེ་ནེ་ང་ཏང་གཞུང་འཁོར་ལ་མེད་མཁན་ལ་དྭགས་སི་ཡང་ཡུལ་ཁག་ཀུན་ལ་མེད་མཁན་ནི་ཁོང་ལ་ཁྱད་ནོར་རེ་རང་རང་སོ་སོའི་ཅ་ལག་ཅི་འདུག་ཟེར་མཁན་བོ་ཏེ་ཐོག་ན་ཕྱུག་པོ་ཙམ་ཞིག་འདུག་ཟེར་མཁན་བོ་སྟན་ཅེས་སི་རེ་བ་ཨིན་ན་ལེ། སོང་པ་སང་འི་ཚང་མ་གཟིགས་ས་ལ་ད་གྲ་སྒྲིག་ཞུས་ཏེ་སྟིང་པོ་ན་ཁོང་རང་བྱང་ཐང་པ་གཅིག་པོའི་གཟིགས་ས་སང་ཏེ་ནེ་ངས་ཞུ་བ་ཏེའོ་ཕུལ་ཅེས་ཨིན། ང་ཏང་ལ་དྭགས་སི་མི་མང་ཚང་མ་ཧྲིབ་ཅིག་ལམ་ཐག་རིང་ཨིན་ནོག་ཨིན་ནའང་ཧྲིབ་ཅིག་ཕེབས་ཐུབ་སྟེ་ཏེའོ་ལ་གཟིགས་ཐུབ་བད་ན་ཏེ་ནེ་ཏེ་བོའི་ཀ་ན་ང་ཏང་ངི་མིང་སྲིང་བྱང་ཐང་པ་མིང་སྲིང་ཚང་མ་ལ་ཡང་སོས་ཏེ་བོར་ཅེས་སྐྱོབས་ཏེ་བོར་ཅེས་ཨིན་ན་རོགས་ཆེན་མོ་ཞིག་ལེབ་ཅེས་ཨིན་ནོག་བསམ་མ་རག་ལེ། འོ་ད་གཉིས་པ་ཕི་ལོག་ན་སྐྱོད་མཁན་གུན་ནི་ཕི་ཡ་གྲ་སྒྲིག་ཅི་ཞུས་ཏེ་ཡོད་ཞུ་ཡོད་ན། ཏེ་ནེ་ད་ལོ་ཁོང་རང་འགོ་པ་ཚང་མ་འགོ་པ་བརྒྱད་དགུ་ཞིག་གི་གྲ་སྒྲིག་ཞུས་ཏེ། ཏེ་ནེ་སྐོར་ཡངས་པ་གུན་ནི་ཕི་ཡ་ཊེནཊ་ཧ་ལ་ལེ་ང་ཏང་རེ་བོ་ཁོ་རང་མན་པ་རེ་བོ་བཟོས་པ་བཟོས་པ་ན་ནི་ང་ཏང་གཞུང་ཚིག་གྲ་སྒྲིག་པའི་ཅོས་ཏེ་ཕུལ་ཏེ་འདུག་ག་ལེ། ཏེ་ཚང་མ་ཁོང་ནི་ས་ལ་ཟ་སྟེ་འདུག། ཉེ་ཞ་སུ་ཞིག་སྐྱོད་དེ་ཏེ་ན་བཞུགས་ཨིན་བསམ་ན། ཏེ་ནེ་ཀའུན་སི་ལར་ཆུ་ཤུལ་ལི་ཀའུན་སི་ལར་དཀོན་མཆོག་བསྟན་འཛིན་ལ་ཕོན་སལ་ཏེ་ཉེ་ཞ་ཚང་མས་རང་རང་ཕི་ཡ་དེ་རིང་ན་ཕར་ལ་ ཏེ་ནེ་ཊེནཊ་ཨིན་འགྲོ། ཏེའོ་མན་པ་རེ་བོའང་20་30ཞིག་སྐོར་ཡང་སྤ་གུན་ནི་ཕི་ཡ་འདུག་ག་ལེ། ཏེའོ་མཛད་ཐུབ་བེད་ན་ངའི་བསམ་པའི་ནང་ང་ཐབས་བདེ་མོ་འདུག་བསམ་མ་རག་ག་ལེ། ཡང་ལན་ཅིག་ཉེ་ཞ་ཚང་མར་གྱུར་ཏེ་ཉེ་ཞ་ཚང་མ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས་ཨིན། གྲ་སྒྲིག་ཅིག་ཅི་ཞུས་ཏེ་ཡོད་ནའང་ཏེའོ་མི་མང་ཚུགས་པ་ཕོད་བཅུག་ཅེས་ལ་ཉེ་ཞའི་རེ་བའི་དགའ་སྟོན་ནི་ནང་ཁག་ལེན་ན་མཛད་ཞུས་ཏེ་ངས་ཉེ་ཞའང་ཞུ་བ་ཕུལ་ཅེས་ཨིན། ཐུགས་རྗེ་ཆེ། ཀ་ལེ། ཀ་ལེ་ང་ཏང་ཨི་ཏུས་ང་ཏང་སྐུ་མགྲོན་ཚོ་སུ་རིགས་སྐྱོད་ཅན་སུའི་ང་ཏང་ཨ་ཟུག་མཛད་ཅན་ཏེ་སྐོར་ལ་ཅིག། རང་སྐྱོང་ཚོགས་པའི་སྡེ་དཔོན་ང་ཏང་ཨི་ལ་དྭགས་སི་མེམ་བར་པར་ལི་མེན་ཊ་ཏེ་ནེ་གཞུང་ཚབ་གྲ་སྒྲིག་པའི་སེ་ཀེ་ཊ་རི་གུན་རང་བཞིན་ནི་ང་ཞའི་ཨེལ་ཇི་སབ་སྐྱོད་ཅེས་སི་མ་རེ་བ་ཆེན་མོ་ཡོད་པེ་ན་ལེ། ཨིན་ནའང་ཏེ་དེ་རིང་ཉེ་ཞ་ཚང་མ་མཁྱེན་མཁྱེན་པ་རོགས་ལྡི་ལི་ཡ་ཡང་དོན་རྩ་མ་ཁག་ཅན་ཅིག་ག་ང་ཏང་དེ་རིང་ཊྲའི་པར་ཊའིཊ་ཨེག་རི་མེན་ཊ་ཅིག་སྐྱོད་འདུག་པིན་པ་ལེ། ཏེའོ་སྐྱོད་པ་སང་ད་རིང་གི་21ག་མ་ནེ་ཁོང་ལ་དྭགས་ལ་ལོག་སྟེ་ཕེབས་ཐུབ་པ་མི་རུག་ག་ལེ། སོང་པ་སང་རང་བཞིན་ནི་ཁོང་སྐྱོད་ཅེས་ཨིན་པིན་ན་ལེ། ད་ཏེ་ནེ་ང་ཏང་རང་སྐྱོང་ཚོགས་པའི་སྡེ་དཔོན་ནི་གཙོ་བོ་བཞག་སྟེ་ཏེ་ནེ་ང་ཏང་ཨི་ནོ་མེ་ཌིག་ཕེས་ཊི་ཝལ་ལི་སྒྲིག་རིམ་ཚང་མ་འགོ་འཛུགས་ཅི་ཞིན་གྲ་སྒྲིག་ཞུ་ཅེས་ཨིན་ཞུས་ཏེ་ངས་ཉེ་ཞ་ཏེའོ་ཞུ་ལོན་ཕུལ་ཅེས་ཨིན་ན་ལེ། ཀ་ལེ་ཏེ་ནེ་དག་ས་ང་ཏང་ཕེས་ཊི་ཝལ་པོ་དག་ས་ང་ཏང་སི་ཟན་ནང་ཏེ་ཀམ་སོང་སྟེ་ནོག་ལེ། ཡོང་ཅེས་ཅན་ནི་ཏུས་ཨིན་ན་ཨིན་ན་ང་ཏང་ས་པིག་ཧན་ཌི་ཡ་ཀེ་ཊུ་རི་ཛམ་མ་པིག་ང་ཏང་ལེ་ཟེར་ན་ལེ། ཏེ་སྐོར་ལ་ཅི་ན་ནིང་ང་ཏང་སེབ་ཊེམ་བར་རི་ནང་གྲ་སྒྲིག་ཞུས་ཏེ་ཨིན་པིན། ངས་བསམ་ད་ན་ནིང་གོར་བསམ་སྟེ་ད་ལོ་ཟླ་གཅིག་ང་རི་ཧི་སབ་བ་སྔན་ལ་ཡོང་ཁན་ཅོས་ཏེ་ཨིན། ད་འི་ས་ཇེ་ཤན་པོ་ངེ་ཞའི་ཡོང་གོར་ཏེ་རག་བསམ་མད་ན། ཏེ་ནེ་ནང་མོ་གུན་ན་ཕར་ལ་ང་ཏང་ཕིགས་ཤིག་ཅོ་ཉན་ན། ཏེ་ནེ་ད་ལོ་ཡང་ངེ་ཞ་གྱུད་ཏེ་ངའི་མི་མང་ལ་ཡུ་ཤད་ཅེས་མ་ལྡེ་མོ་ཚོར་ར་རག་ལེ། གཞུང་ཞིག་གི་ཙམ་ཞིག་ཅི་གྲ་སྒྲིག་ཅིག་ཞུ་ཡོད་ནང་ཁོ་མ་ཡུན་རིང་པོ་ཞིག་ང་ཏང་སྐལ་ལ་དཀགས་པོ་ནོག་ལེ། ངེ་ཞ་གཟིགས་ཏེ་ཡོད་འགྲོ། ད་ལོ་ང་རྒྱབ་པ་འདུག་སྟེ་རྒྱབ་ན་རོགས་ཅོ་ཅེས་མ་གཏོགས་ཁོ་རང་བྱང་ཐང་པ་ཡུལ་པ་བིང་སྟེ་འགོ་པ་བརྒྱད་བིང་སྟེ་ཏེ་ཀ་སྣན་མ་ཀའུན་སི་ལར་དྲུག་བིང་སྟེ་ཁོང་ནི་གྲ་སྒྲིག་ཞུ་རོགས་ཏེའོ་ང་ད་ལོ་མ་ཐད་པོ་རག་ལེ། ཁོང་ན་ངས་ཏེའོ་ཞུས་པིན། ནང་མོ་ན་ང་ཞའི་ཅི་ཉན་ནི་ཞབས་ཏོག་པོ་ཞུ་ཅེས་ཨིན་ནོག་པ། ཨིན་ནའང་བྱང་ཐང་པ་ཚང་མ་བིང་སྟེ་བྱང་ཐང་རེ་བའི་དགའ་སྟོན་པོ་ངེ་ཞའི་ཆག་མ་བཅུག་ག་ཆད་མེད་ལ་ཀ་ན་མེ་ཧྲུལ་ལ་མཛད་ན་ང་ཏང་ཐབས་སང་བདེ་མོ་ནོག། ཏེ་ནེ་ཏེའོ་ངའི་བསམ་པའི་ནང་མི་མང་སི་ཅོས་ཁན་བོ་ནང་ང་ཏང་སོང་སྟེ་ཨི་ཟུག་གི་གྲ་སྒྲིག་ཅོས་ཁན་བོའི་ནང་མ་མང་པོ་ཕ་རག་ཡོང་འདུག་ག་ལེ། སོང་པ་སང་དགའ་སྟོན་ཅིག་ན་མི་འཛོམས་ཏེ་སྒྲིག་ཅེས་མ་ནོག་ག་ལེ། དགའ་སྟོན་བོའི་ནང་མི་ཚང་མ་ཐད་པོ་ཡོང་དགོས་པ་སྐྱིད་པོ་ཡོང་དགོས་པ་ཏེའོ་མ་ཁག་ཅན་ཨིན་ནོག་བསམ་སྟེ་ཏེའོ་ད་ལོ་ངས་ཚང་མ་སང་ཅི་ཞུ་ཅེན་ད་སྤེ་ར་མ་ཁག་ཅན་ཨེ་ཅིབ་མེནཊ་ཆེན་མོ་ཨིན་ནོག་བསམ་མ་རག་ལེ། མི་གུན་ཨིན་བོལབ་ཅོས་ཏེ་མི་མང་སི་འཐུས་མི་གུན་ཨིན་བོལབ་ཅོས་ཏེ་ངེ་ཞ་རང་གྲ་སྒྲིག་ཞུས་ཟེར་ཁན་བོ་ཉན་ན་ལེ། ད་རུང་ཏེའོ་ངའི་བསམ་པའི་ནང་མ་ཅི་ཞུ་ཅེན་ད་བཀྲ་ཤིས་བདེ་ལེགས་སི་ཞལ་ཏ་ཨིན་ནོག་བསམ་མ་རག།